ສະບາຍດີພໍ່ແມ່ພີ່ນ້ອງປ້ອງປາຍສູ່ຄູ່ສູ່ຄົນເນາະ. ມື້ນີ້ມາພົບກັບຊ່ອງພໍ່ນ້ອງແຊນດີ້ເນາະພີ່ນ້ອງເນາະ ພາມາກິນເຂົ້າແລງກັນເນາະ ເຂົ້າເຢັນນີ້ແຫຼະ ເຂົ້າຕອນເຢັນໆນີ້ແຫຼະ. ມີໄອ້ນີ້ນຳພີ່ນ້ອງ ມີກຸ້ງ ມີຍ່າງເນື້ອນຳພີ່ນ້ອງ ຍ່າງເນື້ອແຈ່ວບ້ານ ແຈ່ວບ້ານເຮົາເນາະ ແລ້ວກໍມີກຸ້ງ ມີຊີຟູດກຸ້ງ ມີໝຶກກະດອງເນຍ ເຫັນບໍ່ພີ່ນ້ອງ? ໝຶກກະດອງກໍມີພີ່ນ້ອງ ເນຍ ກຳລັງພີ່ນ້ອງ ກຳລັງລົງມື ມີຜັກ ມີສະຕໍ ມີໄອ້ນີ້ນຳແຫຼະພີ່ນ້ອງ ຖົ່ວ. ມາພີ່ນ້ອງ ກິນເຂົ້າກ່ອນ ກິນເຂົ້າ. ກິນເຂົ້າແລງກັນພີ່ນ້ອງ ເຂົ້າແລງຕອນ 5 ໂມງ ແຈ່ວບ້ານນອກເຮົາແຊບ. ກິນເຂົ້າເລີຍ ຂ້ອຍກິນອັນກຸ້ງກັບໝຶກ. ແຈ່ວປາແດກນັ້ນແຫຼະພີ່ນ້ອງ ຕຳແບບບ້ານ. ຊື້ເນື້ອມາຍ່າງ ເນື້ອແດດດຽວ. ໝັກເອງນະພີ່ນ້ອງ ໝັກເອງ ຍ່າງເອງ. ຈິ້ມຊີຟູດນີ້ແຫຼະ ພໍດີເລີຍ. ນີ້ກໍຈິ້ມແລ້ວ ຈິ້ມເຜັດ ປ່ຽວ ຫວານ ແຊບ. ກຳລັງລົງມືພີ່ນ້ອງ. ກິນຜູ້ດຽວຄືເກົ່າຫັ້ນແຫຼະ. ເຮີ້ຍ ມັນກໍໄດ້ ກິນນີ້ກໍໄດ້ ແຈ່ວສອງຢ່າງ. ກິນໝົດແຊບ. ກິນເຂົ້າຜູ້ດຽວພີ່ນ້ອງ. ເບິດຕິບເລີຍ. ຄັກ ຄັກ ຄັກຫຼາຍ. ແຊບເນາະ. ໄປຕໍ່. ໄປຕອນຈ້ຳແຈ່ວກໍແຊບພີ່ນ້ອງ ນ້ຳພິກເນາະ ນ້ຳພິກປາທູ ນ້ຳພິກອັນເນີ້ຍ ໃຊ້ໄດ້. ມາພີ່ນ້ອງມາ ກຳລັງລົງມືເລີຍ ຫຼາຍຄຳເລີຍອະ ກິນເຂົ້າແລງນຳກັນບັດນີ້. ມາຢູ່ກຸງເທບຫຼາຍປີກໍໜຶ້ງເຂົ້າໜຽວກິນເອງນີ້ແຫຼະພີ່ນ້ອງ ຊື້ເຂົ້າໜຽວມາໜຶ້ງ ກິນເຂົ້າເຈົ້າບໍ່ຄ່ອຍຢູ່ທ້ອງປານໃດ. ເນື້ອນີ້ມັກກະມັກສີຫວານໆຈັກໜ້ອຍພີ່ນ້ອງ ແລ້ວແຕ່ຜູ້ມັກດອກວະ ນີ້ມັກຫວານໆ ມາປີ້ງເນາະ ເນື້ອຕິດມັນຈັກໜ້ອຍ ໂອ້ ແອບນົວໆຈັກໜ້ອຍເນາະ ມັນນົວໆຫວານໆ ແຊບ ເນື້ອແດດດຽວ. ຫິວເຂົ້າ ນີ້ບໍ່ແມ່ນເຂົ້າແລງ ເຂົ້າທ່ຽງ ຕົກມາເປັນ 5 ໂມງ 6 ໂມງ ຫົວຕອນທ່ຽງ. ເຂົ້າກໍຄ່ອຍຕົງເວລາແລ້ວພີ່ນ້ອງ ມາຢູ່ກຸງເທບ ມັນຈະເຮັດແຕ່ງານເນາະ. ຄືບ້ານເຮົານະ ບ້ານເຮົາຕື່ນມາກິນໂລດ ທ່ຽງກໍກິນໂລດ ມັນຢູ່ບ້ານນອກເຮົາ. ກຸ້ງສົດ ໝຶກສົດ ນີ້ກໍຂອງສົດເນາະ ສະຕໍ ສະຕໍສົດໆ ເພິ່ງມາຈາກພາກໃຕ້ ພີ່ນ້ອງມັນຝາກມາໃຫ້ກິນ ສຸດຍອດ. ມາກິນກຸ້ງກັນພີ່ນ້ອງ. ໂອ້ ນ້ຳມັນມັນນະ. ກຸ້ງນີ້ຫົວມັນແຊບພີ່ນ້ອງ ກຸ້ງໂຕໃຫຍ່ນະ ເພາະວ່ານ້ຳມັນມັນເດ້ ນ້ຳມັນມັນ ໂອ້ ມັນຄັກແທ້ເດ້. ພີ່ນ້ອງ ໂອ້ ຕົວເລີຍພີ່ນ້ອງ. ກໍເອົານ້ຳຈິ້ມເຜັດປ່ຽວຫວານ. ຕໍ່ກໍເລີຍວ່າ ກິນເຂົ້າຈະຈັດກຸ້ງ ຈັດໝຶກຕໍ່ເນາະພີ່ນ້ອງ ຊີຟູດ ກຸ້ງກັບໝຶກ. ໄອ້ກຸ້ງນີ້ກໍລວກຢາກສຸກໄປກໍແກະຍາກເລີຍ ຕ້ອງເອົາແບບພໍດີພໍດີອະ. ສະຕໍ ກຸ້ງສົດ ໝຶກສົດ ມັນຫວານ ຫວານດີ ເນື້ອມັນຫວານ. ໄຂ່ເດ້ພີ່ນ້ອງ ກຸ້ງໄຂ່. ໄຂ່ມັນເຕັມທ້ອງນະ. ພີ່ນ້ອງ ນີ້ພີ່ນ້ອງ. ໝຶກກະດອງ ໃຫ້ພີ່ນ້ອງກິນໝຶກກ່ອນ. ພີ່ນ້ອງ ສະຕໍກິນຍິ່ງມັນເນາະ ມັນບໍ່ສຸນເດ້ພີ່ນ້ອງ ສະຕໍສົດ. ນີ້ລະພີ່ນ້ອງ. ຄັກປານຫຍັງ. ຕຸ້ຍ ຕຸ້ຍ ຕຸ້ຍ. ກ່ອນອື່ນ ຄລິບຂອງນ້ອງແຊນດີ້ກະຊິໄດ້ຈົບລົງພຽງເທົ່ານີ້ເດີພີ່ນ້ອງ. ກະຝາກກົດໄລ ກົດແຊ ກົດຕິດຕາມ ແຕ່ຢ່າລືມພີ່ນ້ອງ ຢ່າລືມຕີກະດິ່ງ ເພື່ອວ່າພີ່ນ້ອງຈະບໍ່ພາດຄລິບຂອງນ້ອງແຊນດີ້ເນາະ. ສຳລັບມື້ນີ້ຂໍກ່າວຄຳວ່າສະບາຍດີ ບາຍບາຍພີ່ນ້ອງ ບາຍບາຍ. ເສັດລຽບຮ້ອຍພີ່ນ້ອງ ແຊບຫຼາຍ.